ବାକି ହୋ ଖେଳ, ଆମେ ଖେଳିବୁ 24 ଘଣ୍ଟା। ଆମେ ତ ମହାଲୋ ମାଣ୍ଡା, ଆମେ ତ ମହାଲୋ ମାଣ୍ଡା, ଦେଖ ବହାଦେ। ତମ ସାଇ ଝିଅ ଆମ ପାଇଁ ଝଡ଼ି ଝଡ଼ି କଣ୍ଟା। ଲଭ୍ କରବାର୍ ଲାଗି ପଢ଼ି ଆଉଛ ନା ବୋ? ଇଟା ହଉଛେ ମହାଲ ମାଣ୍ଡା ଲଭ୍। ବଡ଼ କୁଆଇଲ ଆଖି। ତାକେ କହେସନ୍ ମହାଲ ମାଣ୍ଡା। ହାଦେ ଦେଖ ନ ଦେଖ, ହାଦେ ମହାଲ ମାଣ୍ଡା। ଇ କେନ୍ ଗୁନିଆ ହେଇଛେ ବଲଭ? ଆହୁର୍ କାଣା କହେବି ତତେ, ଇତାକେ କହେସନ୍ ମାହଲ ମାଣ୍ଡା। ଦେଖ, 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 ହାଦେ। ଇତାକେ କହେସନ୍ ମାଣ୍ଡା, ମାଣ୍ଡା, ମହାଲ ମାଣ୍ଡା। ଏନ୍ତା ଚଡ଼ି ପିନ୍ଧିକିରି ନାଚଲେ ମହାଲ ମାଣ୍ଡା କହେସନ୍ କାଏଁ ଗୋ? ହଁ ଗୋ ବହୁ, ଧୁତି ପିନ୍ଧଲେ ତ ସାଧୁ ହେଇଯିବେ, ଇମାନେ ମହାଲ ମାଣ୍ଡା। ମ୍ୟାଡମ, ହାଦେ ଗୁଟେ ମହାଲ ମାଣ୍ଡା ଆଇଛେ। ଦେଖ ତ ଏଣ୍ଟ୍ରି, ଏଣ୍ଟ୍ରି ଦେଖ। ଇମାନେ ପାଠ୍ ପଢ଼ି ଯାଉଛନ୍ ଇଟା, କାଏଁ ଗୋ ବହୁ? ମହାଲ ମାଣ୍ଡା, ଇଟା ଇନଷ୍ଟାଗ୍ରାମ କଲେଜକେ ମହାଲ ମାଣ୍ଡା କରି ଯାଉଛନ୍। ଇଟା ଦେଖ, ମହାଲ ମାଣ୍ଡାର ଅସଲି ଜିନିଷଟା ଦେଖବ। ପ୍ରବଳ ପାଦରେ ହଗି ଦେଲେ ମହାଲ ମାଣ୍ଡା। ଏ ବୁଆ ମହାଲ ମାଣ୍ଡା, କାଏଁ ଗଲୁ ରେ? ଆର୍ ଟିକେ ଦେଖା ଦେ। ହଗିଥିବା ଗୁହର ଗନ୍ଧ ଦେଖି ପାଖକୁ କେହି ଗଲେ ନାହିଁ। ଯେନ୍ତା ଗନ୍ଧୁଛେ ଦୂରୁ ଦେଖବାର କଥା। ଏନ୍ତା ମହାଲ ମାଣ୍ଡା ପାଣ୍ଡା ପାଣ୍ଡା ଲଢ଼େଇ କଲେ କାଣା ପାଖକେ ଯିବ? ସିଧା ଗନ୍ଧି ଯିବ ରେ ବୁଆ।